ຄືວັນນີ້ທຸກຄົນ ໜູອະໄປເປີດບັນຊີໃຊ່ໄໝ ໜູໄປເປີດບັນຊີແລ້ວເຂົາກໍຖາມໜູວ່າ ທຳງານຢູ່ແຖວໄຫນ ແລ້ວໜູກໍບອກເຂົາວ່າ ຢູ່ຕຶກແດງ ສວນຈະຕຸຈັກ ແລ້ວເຂົາກໍຖາມໜູວ່າ ທຳງານເປັນແມ່ບ້ານເຫລອ ແລ້ວມຶງດູຊຸດກູທີ່ກູໃສ່ໄປອະ ມຶງດູ ມັນເໝືອນຕົງໄຫນ ກູຖາມໜ່ອຍເຖີະ ມັນເໝືອນຕົງໄຫນ? ສະບາຍດີທຸກຄົນ. ກະມື້ນີ້ກະຊິມາເວົ້າເລື່ອງນີ້ແຫຼະຄັບ ຕົ້ນຄລິບນີ້ແຫຼະຄັບ ເລື່ອງໃນຄລິບ ສາວລາວທີ່ໄປເປີດບັນຊີເນາະ ບັນຊີທະນາຄານ ແລ້ວກະພະນັກງານກະເຫັນຖາມວ່າ ທຳງານຢູ່ທີ່ໄຫນ ວ່າຊັ້ນ ແຕ່ພະນັກງານນະຄິດວ່າເປັນແມ່ບ້ານ ທຳງານເປັນແມ່ບ້ານບໍ່ນະ ທຳງານເປັນແມ່ບ້ານໃຊ່ໄໝ? ແຕ່ວ່າອັນນີ້ເຮົາຟັງເຮົາກໍບໍ່ໄດ້ແບບວ່າດຣາມາເດີພີ່ນ້ອງ ແບບວ່າສຳລັບເຮົາກໍຕ້ອງຄິດໃນມຸມອີກແງ່ໜຶ່ງ ເຮົາກໍຕ້ອງເຂົ້າໃຈສາວລາວນີ້ເນາະ ທີ່ວ່າໄປເປີດບັນຊີອະ ລາວກໍແຕ່ງຕົວໄປເນາະ ແບບວ່າໃສ່ແບບວ່າເຕັມຍົດຫັ້ນແຫຼະ ໄຮໂຊໜ້ອຍໜຶ່ງ ເພາະວ່າລາວຂາຍເສື້ອຜ້າເນາະ ລາວຂາຍເສື້ອຜ້າແຫຼະ ລາວກໍໄປເປີດບັນຊີເນາະ ບັດນີ້ເຂົາພັດບອກລາວວ່າມາເປັນແມ່ບ້ານເນາະ ມາທຳງານແມ່ບ້ານ ລາວກໍບໍ່ພໍໃຈ ເພາະວ່າການແຕ່ງຕົວຂອງລາວມັນບໍ່ແມ່ນແບບນັ້ນເນາະ. ແຕ່ວ່າອັນນີ້ພູດເຖິງວ່າຜົມກໍບໍ່ໄດ້ເຂົ້າຂ້າງທາງໃດ ອັນນີ້ຄືຜົມເອົາມາເວົ້າເສີຍໆເນາະ ແຕ່ຄືເຮົາກໍຕ້ອງເຂົ້າໃຈລາວຄືກັນເນາະ ລາວກໍແຕ່ງໂຕແບບວ່າເຕັມຍົດອະພີ່ນ້ອງ ແຕ່ງໂຕແບບ ຖາມວ່າໄຮໂຊແດ່ແຫຼະເນາະ ທຳມະດາຄົນຂາຍເສື້ອຜ້າເນາະ ມັນກໍຕ້ອງແຕ່ງໂຕໄຮໂຊແດ່ ລາວກໍບໍ່ພໍໃຈ ອັນນີ້ເຮົາກໍຕ້ອງເຂົ້າໃຈລາວເນາະ ເຮົາຄົນລາວຄືກັນເນາະ ເຮົາກໍຕ້ອງເຂົ້າໃຈ ແຕ່ວ່າທຸກຄົນບໍ່ຕ້ອງໄປເອົາໄປດຣາມາກໍໄດ້ດອກຄັບ ເພາະວ່າມັນເປັນແບບວ່າເຮົາຕ້ອງເຂົ້າໃຈຄົນເຮັດງານ ຄົນເຮົາມັນຄິດບໍ່ຄືກັນນະ ຄົນເຮົາມັນຄິດບໍ່ຄືກັນ ມັນຫຼາຍຄົນເຫັນ ແຕ່ສຳລັບຜົມກໍຄິດວ່າ ມັນກໍບໍ່ແມ່ນຄືກັນແຫຼະພີ່ນ້ອງ ເພາະວ່າແນມເບິ່ງການແຕ່ງໂຕຊິເປັນແມ່ບ້ານໄດ້ຈັ່ງໃດ ສຳລັບຜົມນະ ສຳລັບຄວາມຄິດຂອງຜົມນະ ແຕ່ຜູ້ອື່ນກະບໍ່ຮູ້ເນາະວ່າຊິຄິດແນວໃດ ເຮົາກໍຕ້ອງເຂົ້າໃຈລາວເນາະ ເຂົ້າໃຈ ເພາະວ່າລາວກໍແຕ່ງໂຕເຕັມຍົດອີ່ຫຼີແຫຼະ ກໍຖືກຄວາມລາວແຫຼະ ມັນກໍແນມເບິ່ງມັນກໍບໍ່ຄືແມ່ບ້ານ ແຕ່ເຂົາກໍບອກວ່າລາວເປັນແມ່ບ້ານ ລາວກໍເລີຍບໍ່ພໍໃຈພີ່ນ້ອງ. ທຸກຄົນຄິດແນວໃດສຳລັບຄລິບນີ້ ກໍຄອມເມັນມາແດ່ເດີຄັບເດີ ດຽວທຸກຄົນຄິດແນວໃດກໍຄອມເມັນແດ່ ຝາກຊ່ອງໃໝ່ເດີຄັບ ຝາກກົດໄລ ກົດແຊ ກົດຕິດຕາມແດ່ເດີຄັບຜົມ ສະຫວັດດີຄັບ.